အားလုံးသာလီစွာပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရဉ္ဇရာ သတင်းဌာနကနေ တင်ဆက်ပေးနေစွာပါ။ ရန်ကုန်မှာ ဖမ်းဆီးရမိခရေ ကျပ် 195 ဘီလီယံကျော် တန်ဖိုးရှိရေ မူးယစ်ဆေးဝါးတိစောက် AA ၏ မူးယစ်ဆေးဝါးတိ ဖြစ်တေလို့ စစ်ကော်မရှင်က စွပ်စွဲလာရေအပေါ် AA က ငြင်းဆိုလိုက်ပါရေ။ AA ဦးဆောင်ရေ တော်လှန်ရေးပူးပေါင်းတပ်တိ၏ ထိုးစစ်စောက် ကပစ 14 အနားကို ရောက်ရှိလာနေရ ဖြစ်တေလို့ ဆိုပါရေ။ ကျောက်ဖြူမှာ ရေလုပ်သားတိအပါအဝင် မြို့ခံ 20 လောက်ကို စစ်ကော်မရှင်က ဖမ်းဆီးခရေဆိုရေ သတင်းတိအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျဉ်း အေးမြတ်ခိုင်က တင်ဆက်ပေးလောက်ဖို့ ဖြစ်ပါရေ။ ရန်ကုန်မှာ ဖမ်းဆီးရမိခရေ ကျပ် 195 ဘီလီယံကျော် တန်ဖိုးရှိရေ မူးယစ်ဆေးဝါးတိစောက် AA ၏ မူးယစ်ဆေးဝါးတိ ဖြစ်တေလို့ စစ်ကော်မရှင်က စွပ်စွဲလာရေအပေါ် AA က ငြင်းဆိုလိုက်ပါရေ။ ရန်ကုန်တိုင်းအတွင်းမှာ ဖမ်းဆီးရမိရေ ငွေကျပ် 195 ဘီလီယံကျော် တန်ဖိုးရှိရေ မူးယစ်ဆေးဝါးတိစောက် အာရက္ခတပ်တော် AA ၏ မူးယစ်ဆေးဝါးတိ ဖြစ်တေလို့ ပြီးခရေ အောက်တိုဘာလ 8 ရက်နေ့က စစ်ကော်မရှင်ပိုင် သတင်းစာတိမှာ ဖော်ပြခပါရေ။ စက်တင်ဘာလ နောက်ဆုံးပတ်က ရန်ကုန်မှာ ဖမ်းဆီးရမိခရေ ကျပ် 195.85 ဘီလီယံလောက် တန်ဖိုးရှိရေ အိုက် 3438 ကီလိုဂရမ်နန့် ကက်တမင်း 2198 ကီလိုဂရမ်ရို့စောက် ရခိုင်ပြည်နန့် မလေးရှားနိုင်ငံကို ပို့ဆောင်ဖို့ AA ၏ မူးယစ်ဆေးဝါးတိ ဖြစ်ကေတေလို့ စစ်ကော်မရှင်က စွပ်စွဲပြောဆိုခပါရေ။ စစ်ကော်မရှင်၏ အခုပိုင်ပြောဆိုမှုစောက် လုပ်ကြံဖန်တီးမှုရာ ဖြစ်တေလို့ အာရက္ခတပ်တော် AA ပြောရေးဆိုခွင့်ရှိသူ ဦးခိုင်သုခက ပြောဆိုလိုက်ပါရေ။ အခုထုတ်ပြန်ချက်ကိုပဲကြည့်ကြည့်နော်၊ အရင်တုန်းက ထုတ်ပြန်ချက်တွေကိုပဲကြည့်ကြည့်၊ ဇာတ်လမ်းရော ဇာတ်ညွှန်းရော ဒါဟာ အားလုံးအတူတူပဲ ဖြစ်ပါတယ်။ ဒါဟာ အကြမ်းဖက်ဖက်ဆစ် စစ်ကောင်စီဘက်က စနစ်တကျ ကြိုတင်စီမံပြီးတော့ မတရားလုပ်ကြံစွပ်စွဲ တိုက်ခိုက်နေတာတွေပဲ ဖြစ်ပါတယ်။ ဒီကိစ္စတွေက ကျွန်တော်တို့နဲ့ လုံးဝဆက်စပ်ပတ်သက်မှု မရှိပါဘူးခင်ဗျာ။ မူးယစ်ဆေးဝါးတိကို ပြီးခရေ စက်တင်ဘာလ နောက်ဆုံးပတ်က ရန်ကုန်တိုင်းအတွင်းက လှည်းကူးမြို့နယ်၊ လှိုင်သာယာမြို့နယ်၊ သုံးခွမြို့နယ်နန့် တွံတေးမြို့နယ်ရို့မှာ ဖမ်းဆီးရမိခစွာ ဖြစ်ပြီးကေ ယင်းအမှုမှာ မော်တော်ယာဉ် လေးစီးနန့်တတူ လူ 16 ယောက်ကို ဖမ်းဆီးထားရေလို့ သိရပါရေ။ မူးယစ်ဆေးဝါးတိကို ချင်းပြည်နယ်ကနေ ရန်ကုန်မြို့ကို ယူဆောင်လာပနာ် ယင်းကနေတဆင့် ရခိုင်ပြည်နန့် မလေးရှားနိုင်ငံကို ပို့ဆောင်ဖို့ စီစဉ်နေစွာ ဖြစ်ပြီးကေ AA ၏ မူးယစ်ဆေးဝါးတိ ဖြစ်တေလို့ စစ်ကော်မရှင်က စွပ်စွဲပြောဆိုခစွာလေ့ ဖြစ်ပါရေ။ ရခိုင်ပြည်အတွင်းက မြေပြင်တိုက်ပွဲတိမှာ အကျအဆုံးများနေရေ စစ်ကော်မရှင်တပ်က နိုင်ငံတကာနန့် မြန်မာပြည်သူတိအကြားမှာ အာရက္ခတပ်တော် AA ကို ယုံကြည်မှုကျဆင်းလာစေဖို့ မူးယစ်ဆေးဝါးနန့် ပတ်သက်ပြီးကေ စွပ်စွဲတိုက်ခိုက်လာနေစွာ ဖြစ်တေလို့လေ့ နိုင်ငံရေးလေ့လာရေ လူတိက ပြောဆိုကေပါရေ။ ရခိုင်ပြည်နယ်အတွင်းမှာ တိုက်ပွဲတွေမှာဆိုရင် စစ်တပ်ဘက်ကနေပြီးတော့ အကျအဆုံးတွေများနေ၊ ဒီဘက်ကလည်း နယ်မြေတွေအများကြီးကို ထိန်းချုပ်ထားတယ်ဆိုရင် အာရက္ခတပ်တော် AA ကို ပြည်သူတွေ ယုံကြည်မှုကျဆင်းလာအောင် လုပ်ကြနေတာဖြစ်တယ်။ မူးယစ်ဆေးဝါးတွေနဲ့ ပတ်သက်ပြီးတော့ စွပ်စွဲတိုက်ခိုက်တယ်။ ရခိုင်မှာ စစ်ကော်မရှင် ထိန်းချုပ်ခရေအချိန်က ပေါက်တော၊ မင်းပြားနန့် မောင်တော စရေမြို့တိမှာ စစ်ကော်မရှင် ရဲအရာရှိတိကိုယ်တိုင် မူးယစ်ဆေးဝါး ရောင်းဝယ်မှုတိ လုပ်ဆောင်ခပြီးကေ ဒေသခံတိလေ့ မူးယစ်ဆေးဝါး သုံးစွဲစွာတိ များပြားခရေလို့ မြို့ခံတိက ပြောဆိုပါရေ။ လက်ရှိမှာ AA က ထိန်းချုပ်ပြီးနောက် ပလက်ဝမြို့နယ်နန့်တတူ ရခိုင်က မြို့နယ် 14 ခုကို AA က မူးယစ်ဆေးဝါး ရောင်းဝယ်စွာနန့် သုံးစွဲစွာကို တက်တက်ကြွကြွ ပိတ်ပင်ထားရေလို့လေ့ သိရပါရေ။ 2021 ခုနှစ် စစ်တပ်အာဏာသိမ်းပြီးနောက် ပြည်မဘက်က ရန်ကုန်နန့် မန္တလေး စရေမြို့တိမှာလေ့ ဘားနန့် နိုက်ကလပ်တိမှာ မူးယစ်ဆေးဝါးကို ပေါပေါထန် ရောင်းချစွာတိ ရှိနေရေပိုင် သုံးစွဲစွာတိလေ့ များပြားလာရေလို့ သိရပါရေ။ AA ဦးဆောင်ရေ တော်လှန်ရေးပူးပေါင်းတပ်တိ၏ ထိုးစစ်စောက် ကပစ 14 အနားကို ရောက်ရှိလာနေရ ဖြစ်တေလို့ ဆိုပါရေ။ အာရက္ခတပ်တော် AA ဦးဆောင်ရေ တော်လှန်ရေးပူးပေါင်းတပ်တိစောက် စစ်ကော်မရှင်၏ စစ်ကူစစ်ကြောင်းတိနန့် ကားကင်းစခန်းတိကို တိုက်ခိုက်သိမ်းပိုက်ပြီးရေနောက် လက်ရှိမှာ ကာကွယ်ရေးပစ္စည်းစက်ရုံ ကပစ အမှတ် 14 နား 1 မိုင်လောက်အကွာကို ထိုးစစ်ရောက်ရှိလာရ ဖြစ်တေလို့ စစ်ရေးသတင်းရင်းမြစ်တစ်ယောက်က နရဉ္ဇရာကို ပြောပါရေ။ AA နန့် ပူးပေါင်းတပ်တိက အင်းပတန် ရိုးမထက်က နန်းရေကန် လေကြောင်းရန်ကာကွယ်ရေးစခန်းကို ဝိုင်းရံပိတ်ဆို့တိုက်ခိုက်နေရေပိုင် ကပစ 14 နန့် ဇွန်ပွင့်ရွာ လက်နက်ကြီးစခန်း၏ 1 မိုင်လောက်အကွာမှာလေ့ အာရက္ခတပ်တော် AA ဦးဆောင်ရေ တော်လှန်ရေးပူးပေါင်းတပ်တိနန့် စစ်ကော်မရှင်တပ်ရို့အကြား တိုက်ပွဲတိ ဖြစ်ပွားနေရေလို့ သိရပါရေ။ စစ်ကော်မရှင်ဘက်ကလေ့ တိုက်ပွဲဖြစ်ပွားရေ နေရာတိနန့် အနီးအနားပတ်ဝန်းကျင်တိကို လေကြောင်းတိုက်ခိုက်မှုတိ ဆက်တိုက်လုပ်ဆောင်နေရေလို့ သိရပါရေ။ AA နှင့် ပူးပေါင်းတပ်တိက ဆိတ်ကိုမချွန် ကားကုန်းစခန်းတိကို တစ်ခုပြီးတစ်ခု သိမ်းပိုက်ရရှိပြီးရေနောက် မကြာခီမှာ AA ၏ ထိုးစစ်စွာ ကာကွယ်ရေးပစ္စည်းစက်ရုံ ကပစ အမှတ် 14 အထိ ရောက်ရှိလာဖဲရာ ဖြစ်တယ်လို့လည်း စစ်ရေးလေ့လာရေလူတိက ပြောခဲ့ပါတယ်။ ရိုးမလမ်းထက်က ဖမ်းဆီးခံလိုက်ရရေ ရခိုင်နှင့် ရှမ်းဒေသခံ 50 လောက်စွာ ဆိတ်ကိုမချွန်၏ စစ်သားစုဆောင်းရေးစခန်းကို ပို့ဆောင်ခံလိုက်ရပါတယ်။ ရခိုင်ပြည် တောင်ကုတ်မြို့နယ်နှင့် ပဲခူးတိုင်း ပန်းတောင်းမြို့နယ်အစပ်က ရိုးမလမ်းထက်က ပြည်မဘက်ကို ထွက်ခွာရေ ရခိုင်နှင့် ရှမ်းဒေသခံ 50 လောက်ကို ဆိတ်ကိုမချွန်တပ်က ဖမ်းဆီးခပါရေ။ ဖမ်းဆီးခံရရေလူတိကို ဆိတ်ကိုမချွန်၏ စစ်သားစုဆောင်းရေးကို ပို့ဆောင်လိုက်ရာ ဖြစ်တယ်လို့ ဆိတ်ကိုမချွန်နှင့် နီးစပ်တဲ့ ဒေသခံ သတင်းရင်းမြစ်တစ်ယောက်က နရ့စရာကို ပြောဆိုပါရေ။ အောက်တိုဘာလ ပထမပတ်အတွင်း ရခိုင်နှင့် ရှမ်းလူမျိုး အနည်းဆုံး 50 လောက်စွာ ရခိုင်ပြည် တောင်ကုတ်မြို့ကနေ ပြည်မဘက်မြို့တိကို မှောင်ခိုလမ်းတိကနေ ထွက်ခွာနေကြရရေအချိန်မှာ တောင်ကုတ် ပန်းတောင်း ရိုးလမ်းထက်မှာ ဖမ်းဆီးခံရစွာလည်း ဖြစ်ပါရေ။ ဆိတ်ကိုမချွန်က ရခိုင်ဒေသခံတိ၏ ခရီးသွားလာခွင့်တိကို ပိတ်ပင်ထားပနာ မှောင်ခိုလမ်းကတဆင့် ပွဲစားတိ၏ အကူအညီနှင့် ပြည်မဘက်ကို ထွက်ခွာခဲ့သည့်အတွက် ဆိတ်ကိုမချွန်တပ်သားတိ၏ ဖမ်းဆီးမှုကို ခံခဲ့ရစွာ ဖြစ်ပါရေ။ ဖမ်းဆီးခံရရေလူတိအထဲက အများစုစွာ ပြန်လွတ်လာစွာမရှိဘဲနှင့် ဆိတ်ကိုမချွန်၏ စစ်သားစုဆောင်းရေးစခန်းတိကို ပို့ဆောင်ခံနေကြရစွာလည်း ဖြစ်ပါရေ။ ဆိတ်ကိုမချွန်တပ်က လူငယ်တိကို အတင်းအဓမ္မ စစ်သားသစ်စုဆောင်းနေပနာ ပြည်မဘက်က ရခိုင်လူငယ်တိနှင့် ရခိုင်ပြည်ကနေတဆင့် ပြည်မဘက်ကို ထွက်ခွာနေရေ ရခိုင်လူငယ်တိကို အတင်းအဓမ္မ စစ်မှုထမ်းဖို့အတွက် ဖမ်းဆီးမှုတိ လုပ်ဆောင်နေစွာလည်း ဖြစ်ပါရေ။ လက်ရှိမှာ တောင်ကုတ် ပန်းတောင်းလမ်းထက်က ရိုးမထက်မှာ ဆိတ်ကိုမချွန်တပ်နှင့် အာရက္ခတပ်တော် AA ရို့အကြား နေ့တိုင်းဆိုရေပိုင် တိုက်ပွဲတိ ပြင်းထန်နေပနာ ဆိတ်ကိုမချွန်ဘက်က အကျအဆုံးတိ များနေရေလို့လည်း သိရပါရေ။ ရွေးကောက်ပွဲကျင်းပဖို့ စီစဉ်နေရေ ရခိုင်က မြို့သုံးခုမှာ ဆိတ်ကိုမချွန်က မဲဆွယ်စည်းရုံးရေးတိ လုပ်ဆောင်နေရ ဖြစ်ပါရေ။ ရခိုင်ပြည်အတွင်းက စစ်ကော်မရှင် ထိန်းချုပ်ထားဆဲဖြစ်တဲ့ စစ်တွေ၊ ကျောက်ဖြူနှင့် မာန်အောင်မြို့တိမှာ စစ်ကော်မရှင်က ရွေးကောက်ပွဲကျင်းပဖို့အတွက် ပြင်ဆင်နေပနာ ဒေသခံတိကို မဲဆွယ်စည်းရုံးမှုတိကိုလည်း လုပ်ဆောင်နေရဖြစ်တယ်လို့ သိရပါရေ။ ကျောက်ဖြူမြို့ နာရီစင်ဟီးမှာ ပြီးခဲ့ရေ အောက်တိုဘာလ 9 ရက်နေ့က စစ်ကော်မရှင်တပ်သားတိအပါအဝင် ဌာနဆိုင်ရာပေါင်းစုံက မဲဆွယ်စည်းရုံးရေးပါတီ ဆိုင်းဘုတ်တိ စိုက်ထူပနာ မဲဆွယ်စည်းရုံးမှုတိကို လုပ်ဆောင်နေရေလို့ မြို့ခံတစ်ယောက်က နရ့စရာကို ပြောပါရေ။ စစ်တွေနှင့် မာန်အောင်မြို့ရို့မှာလည်း နေရာတချို့မှာ မဲဆွယ်စည်းရုံးရေးပါတီ ဆိုင်းဘုတ်တိ စိုက်ထူပနာ မဲဆွယ်စည်းရုံးမှုတိ လုပ်ဆောင်နေရေလို့ သိရပါရေ။ အောက်တိုဘာလ ပထမပတ်အတွင်းကလည်း ရခိုင်ပြည် စစ်ကော်မရှင်ဝန်ကြီးချုပ် ဦးထိန်လင်းစွာ မာန်အောင်မြို့ကို ရောက်ရှိလာပနာ မာန်အောင်ဒေသခံလူထုကို စည်းရုံးရေးအနေနဲ့ မာန်အောင်မြို့ထဲမှာ MPT ဖုန်းလိုင်း ပြန်လည်ရရှိဖို့နှင့် ပျက်စီးနေရေ တန်ထောက်တိကိုလည်း ပြန်လည်ပြုပြင်ပေးဖို့အတွက် စီစဉ်ဆောင်ရွက်ပေးဖို့ဆိုပနာ ပြောဆိုမှုတိ ရှိခဲ့ရေလို့ သိရပါရေ။ ယပိုင်ယာ စစ်တွေမြို့မှာလည်း စစ်ကော်မရှင်က စစ်ဘေးရှောင်တိနှင့် မြို့ခံတချို့ကို ဖေသားတကယ်ပြီးပနာ ရွေးကောက်ပွဲမှာ မဲလာပေးခဲ့ဖို့ကို ပြောဆိုစည်းရုံးမှုတိ ရှိရေလို့ သိရပါရေ။ စစ်ကော်မရှင်က ရွေးကောက်ပွဲကို လာဖို့ ဒီဇင်ဘာလအတွင်း စတင်ကျင်းပဖို့ စီစဉ်နေပနာ ရခိုင်ပြည်အတွင်းက စစ်ကော်မရှင် ထိန်းချုပ်ထားတုန်းဖြစ်တဲ့ စစ်တွေ၊ ကျောက်ဖြူနှင့် မာန်အောင်မြို့နယ်တိမှာလည်း ရွေးကောက်ပွဲကျင်းပဖို့ စီစဉ်နေစွာ ဖြစ်ပါရေ။ ရခိုင်ပြည်အတွင်း စစ်ကော်မရှင်က လေကြောင်းတိုက်ခိုက်မှုတိ လုပ်ဆောင်နေပနာ ရခိုင်ပြည်သူတိကို မတရားသတ်ဖြတ်နေပြီးကေ တစ်ဖက်မှာလည်း ရခိုင်ပြည်အတွင်းက သူတို့ထိန်းချုပ်ထားဆဲဖြစ်တဲ့ စစ်တွေ၊ ကျောက်ဖြူနှင့် မာန်အောင်မြို့နယ်တိမှာ ရွေးကောက်ပွဲကျင်းပဖို့ကို စီစဉ်နေစွာ ဖြစ်ပါရေ။ စစ်ကော်မရှင် ကျင်းပဖို့ စီစဉ်နေရေ ရွေးကောက်ပွဲစွာ ရခိုင်ပြည်သူတိအပါအဝင် မြန်မာတစ်နိုင်ငံလုံးက ပြည်သူလူထုအတွက် အကျိုးတစ်စုံတစ်ရာ မဖြစ်နိုင်ရေပိုင် စစ်ကော်မရှင်၏ နိုင်ငံရေးထွက်ပေါက်တစ်ခုရာ ဖြစ်တယ်လို့လည်း နိုင်ငံရေးလေ့လာသုံးသပ်တဲ့လူတိက ပြောထားခဲ့ပါရေ။ ကျောက်ဖြူမှာ ရေလုပ်သားတိအပါအဝင် မြို့ခံအယောက် 20 လောက်ကို စစ်ကော်မရှင်က ဖမ်းဆီးခဲ့ပါရေ။ ရခိုင်ပြည် ကျောက်ဖြူမြို့မှာ ငါးဖမ်းထွက်နေရေ ရေလုပ်သားတိအပါအဝင် မြို့ခံ 20 ယောက်လောက်ကို စစ်ကော်မရှင်တပ်က ဖမ်းဆီးလိုက်ခဲ့ရေလို့ သိရပါရေ။ ကျောက်ဖြူမြို့ စပရင်ကုန်းရပ်ကွက်က ရေလုပ်သား အမျိုးသား 10 ယောက်နှင့် ရပ်ကွက်ထဲက လမ်းသွားလမ်းလာ 10 ယောက်ကျော်ကို စစ်ကော်မရှင်က ဖမ်းဆီးလိုက်ခဲ့စွာ ဖြစ်ပါရေ။ အောက်တိုဘာလ ပထမအပတ်အတွင်းက ကျောက်ဖြူမြို့နယ် စပရင်ကုန်းရပ်ကွက်က ပင်လယ်ပြင်မှာ ငါးလာဖမ်းရေ ငါးဖမ်းသမား 10 ယောက်ကို ကမ်းခရေနန်းဆိပ်ကမ်းတိမှာ အစောင့်ချထားရေ စစ်ကော်မရှင်ရဲနှင့် စစ်သားတိက ဖမ်းဆီးလိုက်ခဲ့စွာ ဖြစ်တယ်လို့ မြို့ခံတိက ပြောဆိုပါရေ။ ပင်လယ်ပြင်မှာ ငါးဖမ်းထွက်နေ ငါးဖမ်းသမားကတော့ 10 ယောက်လောက် ကမ်းခြေမှာ စောင့်ချထားတယ်။ စစ်ကော်မရှင်တပ်သားတွေကနေ ဖမ်းဆီးလိုက်တယ်။ စစ်သား၊ ရဲသားတွေ၊ အုပ်ချုပ်ရေးမှူးတွေနဲ့ ရပ်ကွက်တွေကို စစ်ဆေးဝင်တိုက်တယ်ဆိုပြီး ဒေသခံတွေကို ဖမ်းဆီးလိုက်တာတွေ ရှိပါတယ်။ စစ်တပ်ကနေပြီး ဒေသခံတွေကို ဖမ်းဆီးတာတွေကတော့ မကြာခဏဆိုသလို လုပ်နေပါတယ်။ အောက်တိုဘာလ ပထမအပတ်အတွင်း စစ်ကော်မရှင်တပ်သားတိအပါအဝင် အုပ်ချုပ်ရေးမှူးတိက စပရောင်ကုန်းရပ်ကွက်ကို လာရောက်ပနာ ရပ်ကွက်ထဲမှာ အေးချမ်းစိုက်ခရေလို့ သိရပါရေ။ အေးချမ်းစိုက်နေရေအချိန်မှာ ရပ်ကွက်အတွင်းက အမျိုးသားငါးယောက်နဲ့ လမ်းသွားလမ်းလာ ဒေသခံတချို့ကိုလည်း ဖမ်းဆီးဆွဲခေါ်လာခစွာ ဖြစ်တယ်လို့ သိရပါရေ။ ဖမ်းဆီးလာရေလူတိကို ကျောက်ဖြူမြို့ မြို့မရဲစခန်း အချုပ်ခန်းမှာ ထိန်းသိမ်းထားပြီးကေ ဖဲသာပြီးကေ ပြန်လွှတ်ပီးဖို့ဆိုရေ ပြောဆိုမှုတိလည်း ရှိနေပါရေ။ ဖမ်းဆီးခံရရေ ဒေသခံအများအပြားစွာ လလုပ်လစား အခြေခံလူတန်းစားတိ ဖြစ်ကတ်ပြီးကေ ဖဲသာမပီးနိုင်ရေအတွက် ဆက်လက်ဖမ်းဆီးခံထားရဆဲ ဖြစ်တယ်လို့ သိရပါရေ။ အေးချမ်းစိုက်တယ်ဆိုပြီး ရပ်ကွက်ထဲကို ဝင်ပြီး ဖမ်းဆီးလာတာတိလည်း ရှိပါတယ်။ သောင်ရင်းမြစ်ကို ငါးဖမ်းထွက်တယ်၊ ငါးဖမ်းသမားတိကိုလည်း ကမ်းထည်စောင့်တပ်တိက ဖမ်းတယ်။ ဖမ်းဆီးခံရတဲ့ လူတိကို ဖဲသာပီး ပြန်လွှတ်ဖို့ဆိုပြီး ပြောဆိုတာတိ ရှိတယ်။ ဖဲသာပီးနိုင်တဲ့လူတိက ပြန်လွှတ်လာပြီး ပြန်လွှတ်တဲ့လူတိ အများကြီး ရှိပါသေးတယ်။ ဖမ်းဆီးခံရတဲ့လူ အများစုကတော့ များသောအားဖြင့် လလုပ်လစား အခြေခံလူတန်းစားတိ ငါးဖမ်းသမားတိ ဖြစ်တဲ့အတွက် ဖဲသာမတတ်နိုင်တဲ့လူတိ များပါတယ်။ ကျောက်ဖြူမြို့မှာ ထွေအုပ်နဲ့ စိုက်တဲ့ ခွင့်ပြုချက်မရှိဘဲ နယ်ခြားရွာတိကို လာလာရေလူတိ ငါးဖမ်းထွက်ရေလူတိကို စစ်ကော်မရှင်က အကြောင်းမျိုးမျိုးပြပနာ ဖမ်းဆီးစွာတိ ပြုလုပ်ပြီးကေ ထောင်ဒဏ်နဲ့ ငွေဒဏ် ချမှတ်စွာတိ ရှိနေရေလို့ သိရပါရေ။ ရခိုင်ပြည် ကျောက်ဖြူမြို့နယ်မှာ ပျာဒေး၊ သဖန်းခ၊ ကြက်တိန်ဖက်ကို စစ်ကော်မရှင်က ပြန်ပြီးကေ ထိုးစစ်ဆင်နေရေပိုင် စစ်ကော်မရှင် စစ်ကြောင်းတိကို အာရက္ခတပ်တော် AA က ကြားဖြတ်တိုက်ခိုက်စွာတိ ရှိနေရေလို့ သိရပါရေ။ အာရက္ခတပ်တော် AA က ကြားဖြတ်တိုက်ခိုက်မှုတိကြောင့် စက်တင်ဘာလ နောက်ဆုံးအပတ်ကစလို့ နှစ်ဖက်တိုက်ပွဲတိ ပြင်းထန်နေရေလို့လည်း စစ်ရေးသတင်းအရင်းအမြစ်တိက ပြောဆိုခဲ့ပါရေ။ ဒေတပတ် အကျွင်ရို့ နရဉ္စရာသတင်းဌာနက တင်ဆက်တေ ရခိုင်အစီအစဉ် ဒီမှာပင် ပြီးဆုံးပါယ။ အကျွင်ရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နဲ့ မဇ္ဈိမရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစာသား 6 နာရီ 45 မိနစ်မှာ ကြည့်ရှုအားပေးနိုင်ပါရေ။ စောင့်မျှော်ကြည့်ရှုအားပေးခခဲ့တဲ့ မိဘပြည်သူ ညီအစ်ကိုမောင်နှမတိ အားလုံးကို ကျေးဇူးအများကြီးတင်ပါရေ။ နောက်တစ်ပတ်မှာလည်း ပြန်လို့ ဆုံတွေ့ခဲ့ပါမယ်။